जानी न पारे सुनी आसु अच्छी डाक शुणी ग न पारे जानी न पारे शुणी सकाळू उठीना गरस मंथीना गौवाळ काढीना आसु अच्छी डाक शुणी ग न पारे जानी न पारे शुणी रांधी भात तुणा घोटाणा बळीणा घोटाणा बळीणा खाइबे मार गुणा माड़ी ग न पारे जानी न पारे सुनी बड़ बंध पानी आनी मुछाड़ी गो आनी मुछाड़ी दांत घासी बेलुणा मणि ग न पारे जानी न पारे सुनी दंड गो बजार दंड हाय साउकारे आम आसिलु 3 घंटा लाणी बजार जाक बुलुचु काई तम हलिया कोड देखिया को मिलुनी आम हलिया हां आम तुम कौन हबो की तम हलिया आम घइता हबो हां तुम दिबाई है की आ विवाह न हले घइता ही जाउ छी की के आली पाड़ बुल्ली गेली के तमे आसिले बड़ रंग रे चाचा बड़ ढंग रे हेला कुआडे गले को खाइ नांती दिन जाई बेळ बुडिया को आसिलानी आ घुटना हमर ठंडा हो गेलानी खाइ नथि की खाइ नांती बे घर खाइ नथि घरे खाइनी हां अरे पागल रे एड पत्थर अतिया ए चिन्नी ना पार अरे ए साउकारे एमा खोज खोजिरे पाइलु न गो आउडी जु नाले खोजिरी अरे गा मुंडा जाका बोली बोली गिरी घटना लारे भारी साउ कोठ थई भी आउ कोठ थई भी
ଖୋଜି ଆଇଲୁ କୋଉଠି ପାଇଲୁ କୋଉଠି ପାଇଲାନି ନା। ହେଲେ ଥ ମୁଁ ଯାଇକିରି ଡାକିରି ଆଣୁଛି ତମେ ଡାକ ହଁ ଆରେ ହେ सावरे ए माइना जगह अमर ना कर है ए माइना जगह अमर ना कर କି ତୁ ଚିହ୍ନି ପାରୁନି କି ना ना चिन्ह पानी ଆ କାଏ ठीक देखिए रो दे ସେଥିପାଇଁ କାରୁ କାରୁ ଟିକେ କଥା ମାଇ ନା ବୋଲେ ନାଳେ ରହୁଛି ନାଳୁଆ ପଟେ ये मालो हेलो हेलो मु कौन पाई पचारछि जानछ इलो ए ये तो अछि हमर हेड मिस्त्री आ बोणा धरिया वाला हेलो ए तंजेला किस करतलो ଆମେ ଖାଇଲୁ ପିଲାମାନଙ୍କୁ ଖୁଆଇଲୁ ଆଉ ତମକୁ ଖାଇବାକୁ ଆଇଛୁ ଆଜି କାଉ ବାଡେଇନି କାଇ ନା ଗୋଳିଆରେ ତମର ବେ ସାଲା ମୁଁ ଯଦି କଣ କହିବି ମୋ ପିଠି ଉପରୁ କି ନାଦରେ ସାଲା ଏତେ ମାଇନା ଆମ ଘରେ ପୁଳି ଆଇଛି ଦିଏ ଗୋଟେ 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 ଆଣୁଛ ସେ ଝଣ୍ଡା ପାଲରେ ପଚାରୁନତି ଏ ଲୋଟ ଫୁଲ ବେଲେ ଏ ବିଲ ସବୁ ଫୁଲ ଆଙ୍କର ଆଇଛନ୍ତି ଆଜି କଣ କହିଲା କଣ କହିଲା ଆମେ ଖାଇଲୁ ପିଲାକୁ ଖୁଏଇଲୁ ଆଉ ତମକୁ ଖାଇବାକୁ ଧରିକି ଆଇଛୁ ତମ ପାଇଁ ଖାଇବାକୁ ଆଣିଛୁ ନା ମୁଁ ବାଡେ ଥାନ୍ତି ଯେ ମୁଁ ଦେଖିଲି ଗ୍ୟାଙ୍ଗ ଲିଡର ଅଧିକ ଅଛନ୍ତି କୋଉଠି ଦେସଲା ମତେ ଆଜି ହବନି ତମ ପାଇଁ ଖାଇବାକୁ ଆଣିଛନ୍ତି ହଁ ହଁ ଖାଇବାକୁ ଆଣିଛ କିଲୋ ଏଇଟା କିଏ ଲ ଏଟା ତୁମ ଶାଳି ବା କି ମାଡରେ ଇଏ କିଏ ଦାଡା ଶାଶୁ ଦେଢ ଶାଶୁ ଏ ମନୁ ମାରିଓ ମାଡ ଇଏ କିଏ ଲ ସିଏ ଆଉ ଗୋଟେ ଦାଡା ଶାଶୁ ଏ ମା କେଡେ କେଡେ ହାମ୍ଫୁ ଏ ସିଏ କିଏ ଇଏ ତ ମଣ୍ଡୁ ଇଏ ମାଲ ଇଏ କିଏ କିଏ ରେ ସିଏ ଏଇଟା ହଁ। ଉଞ୍ଚ ପର୍ବତ ଏ ଇଏ କା ବୋଉ ପିଲାଟା ଧରି ପଳେଇ ଯାଇଛ ନା କଣ ନାଇଁ ସେ ଉଞ୍ଚ ପର୍ବତ ବଢିଆଟା ରେ ବାବା କି ସିଟା କିଏ ରେ ଇଏ ହଁ ଇଏ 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 କିଏ ସବୁ ଯାକ କାମ କରିବା ଯଦି ଠିକ ଅଛି ଯେ ମୁଁ ଆଜି ଖାଇନି ନା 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 ମୁଁ ଖାଇ ସରକାର ଅଣାଇଛି ଖାଉନୁ ନା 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 ଆଜି ନାଟ ବାଜି ଉପବାସ ବେଲା ଖାଇବିନି ଖାଇବିନି ମୁଁ ଖାଇନି ବୁଲେଇ ବୁଲେଇ ହାଲିଆ କରି ଆଇଲି ଖାଉନୁ ମୁଁ ଖାଇନି ଖାଉ ସେଥିପାଇଁ ତମେ କେତେ ମାରିଲେ ମଧ୍ୟ ମତେ ଡର ଲାଗୁଛି ତୁ ନୁହଁ ମୁଁ କଣ ପାଇଁ ବୋଲେ ସାଉଗାରେ ଆମର ଅପରାର ଲେଖା ହେଇଛି ଅପରାର ନାଁ ଦିଆହେଇଛି ସିନ୍ଦୁର ଦେଖିଲେ ଡର ଲାଗୁଛି ସେଟା ଇଏ ମଥାରେ ଯେତିକି ସିନ୍ଦୁର ଅଛି ମତେ ଦେଖିଲେ ତ କଣ ଡର ଲାଗୁଛି ତତେ ଦେଖିଲେ ଡର ଲାଗୁଛି ହଁ। ବୋଲେ ଗୋଟେ ଗୋଟେ ଝିକିରି ଆଣିଛ ଆଉ ମୁଁ ଖାଇନି ଟିକେ ଖାଇ ନା ନା ମୁଁ ଖାଇନି ଟିକେ ଖା ଟିକେ ଖା ଆଜି ପାଚଲା ପାଚଲା ଅଣାଇଛି ହୋଡ଼ି ତାଙ୍କର ଏ ଟିକେ ଖା ଲ ଏଇ ପଡ଼ିଶା ହାରୁ ବିରି 2 କେଜି ଆଣିଥିଲି ଚାଉଳ 5 କେଜି ଆଣିଥିଲି ଆକାଦରେ ହୋଡ଼ି ପୋଡ଼ପିଠା କରୁଛୁ ଯେ ସେ ପୋଡ଼ପିଠା ଖାଇବାକୁ କେଡ଼େ ସ୍ୱାଦ ଲାଗିବ ଫୁଲୁନି ଏଇ ଆଗରେ ଠିଆ ଆଗରେ ଠିଆ ମାଡ଼ିବ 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 ହେଡି ତୋର ବୁଝ ଅଣାଇଛି ଏଇ ତୋର ବୁଝ ମୋର ବୁଝ ତୋର ବୁଝ ମୁଁ ଖାଇନି ଏ ମାଲ ଏଟା ପଛଟା ଆଣିଛ ସାବୁନ ସାବୁନ ସାବୁନଟା କଲ କଲ बारिकानी नंद कुआ झर झर पानी माँ बेकी खाई दिया ग मारा गुणमणि माँ बेकी खाई दिया ग मारा गुणमणि तमासर झांझी खरा
खाई दिया ग मारा गुणमानी माँ बेकी खाई दिया ग मारा गुणमानी बैंगन टमाटो झोल आनी अच्छी पुणी माँ बेकी खाई दिया ग मारा गुणमानी माँ बेकी खाई दिया ग मारा गुणमानी खाई पके लगी बा आदिवान बोलू बड़ा आदिवान बोलना नहीं नहीं आप किसी गलग मत हेबानी नहीं ठीक है आज जदि खंडिया हम सबुदिन खंडिया हो हैला ओ सागरे दी दीटा ले पद हो हैला हेडी ले आउ अछि कि पुआ तो कुआडे पळैछि ए पुड़ा मा बोर्ड रह गया मदना बोर्ड रह गया हैडी माई भाकुड़ा ए काली के अंडरा बळी अब आज लुचु चते लोक देखिकी तुठ निर्मल पानी गंगा जल पीबी बोली मु खसली तू बेधुआ बोली मु जान नथि तो सुंदर बड़ को रसली बोर्ड रह गया सियाडे लुचुचु हाबु काट देबी जानचु ना हाँ कौन तू नहीं पढ़िला हैनी कि हबनी सहज कमला नूत्र आइछि आ महाजन दबनी कथाटा नाही कि हाँ कोन कहू जे आज एते लोक अछि मटी के डर लागुछि काई किछ आमे अछुआ तमे डरन आमे तेंडा धर देबू हेलो ए हाँ ए गौरवंदर पक हाँ ए गौरवंदर पक पर मांगिना रको ये निजर मांगिना हेता आमलो फोड़ा देता एडी अंबल की जंबल बाला गुछटा नंबल उछै सुबुकी त झलमल रूप देखले धोई पीबुकी ए खजुरी कुळीर मंजी बैशाख मासरे मारुची झांजिलो ठिया ठिया देबी गेंजी होना की हाना म भीतर माठिया छुआना म दिवन देवता घर तुम केते जतन राय चंद्र म मुह दर्शन कर अरे ए हेलो रोड ऊपर तार रो ए मांगिना रो गांडरे करू जे कुंडई मरू ए रखो रे ए पटा करंग पटा पानी काढतली कोरू तू कष्ट देखिदेल गुरु नांगा खसेला देर सागरे हम मांगिना आज आउ किछि करल हबने काइना अंधार हिलानी आउ आईडी छिड़े पलप मारे भेंडिए धाप धप जबे मार दबु अंटरे ना पिला रही जीव पेटरे जबे मार दबु पिला के चाहि पानी रही जीव बरसे जाई सागरे हमर धान बुणा हेई जाई हबो बे धान बुणी देबा चाड़ देबा एला ए नाई वेले पेट तळे ल आ तमे हमर एटा लेट रे बियोना काई रे ए फास्ट दिन रे बियोना काई मा आनो जोडो रानो आनो फटाफट कौन तो रेडी करना रे कौन रे ए बियोना को रेडी करना बजा रे बजा आ रे बियोना आन रे का बजाई रे ओय को धुल्लु को बस रो
ସାଗରେ ଜବର ମାତ୍ର ଫାଷ୍ଟ ଅଧିକ ଅଧିକ ଆଇଛି ଦେଖିବା ଆଉ ଲାଷ୍ଟ ପର୍ଯ୍ୟନ୍ତ କଣ ଅଛି ମାଙ୍କର ଆଶୀର୍ବାଦ ଅଛି ଅଛି ଧର ଆରେ ବ୍ୟମ କୁଆଡେ ଦୁତାଳ ଦବୁ କୁଆଡେ ବେଳ ବାହାରୁଛି କି ଇଆଡେ କାଲି ବେଳ ବାହାରୁଛି କି ଇଆଡେ ବାହାରୁଛି ଇଆଡେ ବେଳ ଜୁଆର କୁଆଡେ କରି ପୂର୍ବ ଇଆଡେ ପଶ୍ଚିମ ଉତ୍ତର ଉତ୍ତର ଦକ୍ଷିଣ ଆଚ୍ଛା ବାସ୍ ପୂର୍ବାଡ ମୁଖ ଏଇଟା ସୁବା ତ ବିଭିନ୍ନ ଦେଲା କାଇଁ ଏକା ଜାଗା ନଉଛୁ ବଡ ବଡ ଉଡାବେ ଇଆଡେ ବଇଛି ନାଇଁ ନାଇଁ ମୁଁ ଆମର ହାମ୍ପୁକୁ ଦେଖୁଛି ହେଲା କେଡେ କେଡେ ହାମ୍ପୁବେ ସାଗରେ ତମକୁ ଲଗେଇ ଆସ ଦୁ ଚାଳ ଏତେ ଗୋଟେ କଥା ଦୁ ଚାଳ ମହାପୁର ଫାଷ୍ଟ ଦିନ ନା ତୁ ଟିକେ ଲଗାଲ ଲଗଉଲ ଟିକେ ଲଗେଇକି ଆଇନି କାହିଁକି ଲଗେଇବା ବେଳେ ସିଏ ମୁଁ ତ ଲଗେଇବା ପାଇଁ ତ ରେଡି ହେଇକି ଅଛି ଆଉ ଇଞ୍ଜିନ ବଟ ମୋର ମୁଁ ତ ଲଗେଇ ଆନୁ ଝିଅରେ ନା ତତେ ବସିକି ଲଗେଇ ଆସିଲ ଆସୁନ ଆଉ କାହା ଲଗଉନ ନାଇଁ ନାଇଁ ଠିଆରେ ମନ আরে মা ইঞ্জিন মারি মা না না এ মা ইঞ্জিনি পিঙ্কি বড়িয়া রে পিল্লা পিল্লা কার কি ମୋ ଝିଅଟା ଠିଆରେ ଲଗା ଜିନିଷକୁ ହାତ ବାଜ ସବାସ ଆଚ୍ଛା ମୁଁ ଲଗେଇବାକୁ ରେଡି ହେଇଛି ସାଉଗରେ ଶଳା ସାଉଗରେ ମାଉତରା ତମେ ଧରିଛ ନା ଶଳା ଏତେ ମାଇନାକୁ ଲଗେଇଲି ମୁଁ କୋ ହାତରେ ଲଗେଇଛି କୋ ହାତରେ ଲଗେଇଛୁ ଏଇଟା ସୁଭଦ୍ରା ତାକୁ ଲଗେଇଛି ଏଇ ମୋ ପୁଅରେ ହଡେ ବୋଉ ପିଲା ଆଇଛି ନା ଆରେ ଆଇଛି ବୋଉ ପିଲା ଆଇଛି ନେଲା ପିଲା ଆଡେ ବିହନ ବୁଣ ତୁ ଲଗେଇଲୁ ସେଟା ମତେ କିଏ ଲଗେଇବ ରେ ନାଇଁ ରେ ବାପା ସେଟା ତମର ଡବଲ ଇଞ୍ଜିନ ବାଲା ମାଗିଥିଲୁ ଧର ମାତ୍ର ଧର
ଗଜା ଉଠିଗଲା ଗଜା ଉଠିଗଲା ଉଠିଗଲା ଆରେ ଘାସ ହେଇଥିଲା ନାଇଁ ଆସିଲା 3 ଦିନ ହେଲା ବର୍ଷି ଅଛି ବର୍ଷି ଧାନ ବୁଣୁ ବୁଣୁ ତ ଗଜା ଉଠିଗଲା ଉଠିଗଲା ହେଲେ ସାଙ୍ଗରେ ତ ରୁଇବୁ ନା ଆଉ ରୁଆ ରୁଇ ଦରକାର ଆମର ଏଇଟା ବୁଣା ଧାନ ନା ଦେ ତଳି ପକେଇଲୁ ଦେ ଆଉ ରୁଇବୁ ପରା ରୁଆ ରୁଇ ନାହିଁ ହଁ। ଡାଇରେକ୍ଟ ମହାପ୍ରଭୁ ସମ୍ପତ୍ତି କାଟିଆ ଫଳକୁ ଧରି ଚାଲିଆ ପଳେଇବୁ ହଁ ହଁ ଚलो ଏଇ ବୁଲିଆ ନେଣା ନଈ ବାଲ୍ୟୁନି ଶିଲା ଦାତାର କୂଳରେ ଲ ପୁତ୍ର ବସିଲା ବସିଲା ସେ ତ ସୁନା ମୁଦି ଯାଚୁଥିଲା କଂସାକୁ ତାଟିଆ ଛାଇ ଗୀତ ଶୁଣିବାକୁ ନାନୀ ହଉଚୁ ବାଇ ତୋର କାନିରେ ପଇସା ନାହିଁ ଭାଙ୍ଗିଲି ଭାଲିଆ ଡାଳା ପ୍ରଥମେ ବାନ୍ଧୁଥିଲେ ମୋ ପୁରୀ ଦେଉଳ ଏବେ ଗୀତ କଲି ଅନୁକୂଳ রহিত ভাই এবে বন্ধিয়া তো বসু নাই তাটিয়ারে দেখি চুনা প্রসন্ন মাই পল ସବୁଠୁ ସାନ ସିଏ ମତେ ରଖିବାକୁ ମନ